መርሐባ ብኩም ሓይሳም ሙተቅብላትና ምለ እት መዲነት አስመራ ለሀላ ቴሌቪዝዮን ኤሪትርያ። እግል ዮም ለደለ አኽባር እግል ንቀድም እግልኩም ቱ። ከአወል ክሉ አርእስ አኽባር። ውቁል ልኡክ ኤሪትርያ ዝያደት ሸቅል እት ስዑድያ። ጌሜ ርኢስ አሰይድ የማነ ስዑድያ ሰሚናር ወዳ። ቅዋት በሐር ኤሪትርያ ምን አንፋሉ 31 አድሐራ። ምስር እት ረአስ እርሃብ ክምሰል ተዓወተት ተሐበራ። አምሪካ ወፊሊፕንስ መትለማማድ ዕስክርየት ሕበር ወደያ። ማለ ወማለ ለሃ ዝላም ዐገብ እት መዲነት ሪዮ ዲ ጀኔሮ መደረት አጅሬት። ምን አርእስ አኽባር እት ተፋሲሉ። እብ ወዚር ኻርጅየት አሰይድ ዑስማን ሳልሕ ወጌሜ ርኢስ አሰይድ የማነ ገብረአብ ለትከወነ ውቁል ልኡክ ሕኩመት ኤሪትርያ፣ ልእከት ርኢስ ኢሳያስ አፈወርቂ አስክ መልክ ስዑድያ ሰልማን ቢን ዐብደልዐዚዝ አብጽሐ። ርኢስ ኢሳያስ እት ልእከቱ እግል መልክ ሰልማን ፈድላ ሰዳየቱ ትርድት እግል ኤሪትርያ፣ እት ዐመልየት ሰላም ኤሪትርያ ወኢትዮጵያ ሐምደ ሐቆለ ቀደማ፣ ዕላቀት ክልኢተን ለጅሀት ወእት ቀደይ መንጠቀት ለሀለ ተዓውን እግል አደቀቦት ለሰደ አፍካር ቀደማ። እተ ዮም 4 10 አብሪል እት መዲነት ሪያድ እተ ልትረከብ ዴዋን ሕኩመት አልየማማ ለገብአ ህድግ፣ መልክ ሰልማን እት ፍንገ ስዑድየ ወኤሪትርየ ለሀላ ናይ ሕበር መሳልሕ እቱ ለአተንከበት ዕላቀት ሑትነት ሻሬዕ ዐዱ፣ ዕላቀት ሽራከት ምስል ኤሪትርየ እግል ተዓቤ፣ ክምሰልሁመ ሰላም ወመስኩበት መንጠቀት እግል አከዶት ወአድመኖት መስኡልየት እግል ቲጹር ለባ መዳሊት አከደ። እተ ህድግ ወዚር ሽኡን ቀበት ዐድ አሚር ዐብደልዐዚዝ ቢን ስዑድ ቢን ናይፍ ቢን ዐብደልዐዚዝ፣ ወዚር ኻርጅየት ዶክተር ኢብራሂም ቢን ዐብደልዐዚዝ አልዐሳፍ፣ ክምሰልሁመ ሰፊር ስዑድየት ኤሪትርያ ሰቀር ቢን ሱሌማን አልቁሬሺ ለልትረከቦ እቶም ሰብ ሰልጠት ስዑድየ ሓድራም ዐለው። እብ ጀህት ብዕደት፣ እት ስዑድያ ናይ አርበዕ አምዕል ዝያረት ሽቅል ወደ ለህለ ውቁል ልኡክ ሕኩመት ኤሪትርያ ምስል ውላድ ስዑድያ ኬሰት ረአስማል ህድግ ወደ። ጌምያይ ርኢስ አሰይድ የማነ ገብረአብ እት ዮም 9 አብሪል እግል ኤሪትርይን ስካን ሪያድ ወድዋረ እት ሓድር ቴለል ወጠን ወተጠውራት መንጠቀት እቱ ለረከዘ ሰሚናር ወደ። አሰይድ የማኔ እግል እስትዕማር ወሰእዴቶም እንደ ፈለ ሰነት 1991 ሕርየቱ ለረክበ ሸዐብ ኤሪትርየ፣ ሐቆ ሕርየት እብ ፍንቱይ ህዬ ምን ሰነት 1978 ስያደቱ ለአመመ ቅሉዕ ወራራት ዐስከርየት፣ መዋዲት እቅትሳድ፣ ክምሰልሁመ ሸባባት ኤሪትርየ እስክ ዐለዮ ክምሰል ገይሶ እግል ልግባእ ዋይዲባት ክምሰል ሳደፈዩ፣ ምናተ እብ መዳፈዐቱ ወስሙዱ ክምሰል አፍሸለዩ፣ ወሰነት 2018 እብ ዐውቴ ክምሰል ፈግረ ሸርሐ። አዜመ ምን ገብእ አብያምና ወለልትፈለል ዋይዲባቶም ክም ያትከረመ፣ እላ ባይአመ ለህሌነ መርሐለት ሐዳስ ናይ ሰላም ኤሪትርየ ወኢትዮጵያ እግል ሐምረጎት ለገብእ ዋይዲባት ሰማዕ በሲር ክምሰልቱ ለሸርሐ አሰይድ የማኔ፣ እንዴ ኢንትሀመል ክም ቀደምነ ውሕደትነ እግል ነአተርድ ወጅብ እት ልብል ወደሐ። አሰይድ የማነ ደትለ፣ እት ፍንጌ ኤሪትርየ ወኢትዮጵያ ለትፈረመት እትፋቅየት ሰላም፣ ሐሸሞት ስያደት ክልኢተን ድወል አደቀቦት ዕላቀት እቅትሳድ፣ ዓዳት ወእጅትማዕየት አድመኖት መስኩበት መንጠቀት፣ እግለ እብ መፈወድየት ሕዱድ ለትቀረረ ናይ ደንጎበ ወለቀይድ ፍርድ እት ፍዕል እግል ተርጀሞት ለአመመ ክምሰልቱ ዲብ ወደሐ፣ ሕኩመት ኤሪትርያ ሰላም ዳይመት እግል ትትአከድ እብ ዝያድ መትሐሳር ከድም እሉ ለህሌት ዳይ ክምሰልቱ ሐበረ። ወጠን እምበል መቅደረት እቅትሳድ ድቅብ እግል ትግባእ ወስያደታ እግል ትትሐሸም ሰበት ኢትቀድር፣ ሕኩመት ኤሪትርያ እግለ እብ ሰበብ ዋይዲባት ሐዋን ለዐለ እቅትሳድ እግል ተአደቅብ አውለውየት እንደ ረተበት መሻርዕ ዐባይ እንብትት ክምሰል ህሌትመ አፍሀመ። እት ደንጎበ አሰይድ የማነ ገብረአብ ምን ሙሽተርከት እተ ትቀደመቱ አስእለት በልሰ። ቅዋት በሐር ኤሪትርያ ክም አተላላይ ናይላ መቅደረት አንፋሩ እግል ወቀሎት ወድዩ ለዐላ ወራት እብ አሳስያይ መንበሮ በሐር ተእሂል ለነስአው 31 አንፋሩ እት ዮም 6 አብሪል አድሐረ። ለተእሂል እት ናይ ኖስ አብሳር መንገፎ ራቀቦት ወአቅሰኖት እሳት አወላይ ራድኢት ወመስኡልየት እጅትማዕየት ለሻምል ዐለ። እተ መናሰበት ኤሪትርያ ዕዱ እድንያይት መነዘመት በሐር ሰበት ተ፣ ለተእሂል እባ መነዘመት ለልጠለብ ሽሩጣት እግል ተአትምም ለተህየባ ክምሰልቱ ትሸርሐ። እሊ ተእሂል አተላላይ ናይለ ሰነት 2010 እት ማኒላ ፊሊፒንስ ለተአታታ ደረጀት ተእሂል እት ገብእ፣ አግቡይ ዐቅቢት እት ባቅራት ለጠልቡ ሽሩጣት ለተአተምም እድንያይት ሸሀደት ለለትሀይብ ቱ። መጥመጦርለ ተእሂል 16 ምነ ደሐረው እብ ሰወገት ባቅራት ተዕሊም ዋጅብ እንደ ነሰው ለለአተግንዕ ንቃጥ እቡ ክምሰል አትመመው ተሐበረ። እት ምዴርየት ማይ ዓይኒ እብ ምእምረት ሐርስ ለትነዘመ ሐረስቶት ወሰብ ጀራዲን ተጃርብ ለልትባደሎ እቱ ተዕሊም ለረክቦ እቱ ህድግ ትሰርገለ። መስኡል መክተብ ሐርስ እተ ምዴርየት ሻብ ታድዮስ ሚካኤል፣ ሀደፍ ናይለ ህድግ ምእምረት ሐርስ ወሐረስቶት እብ ተዕሊም ልግባእ ወተጃርብ ለረክበው ዕልም እንደ ትባደለው እተይ እግል አበርከቶት ጅህዶም እግል አትመቃርሖት ክምሰልቱ እት ሸርሕ፣ ለበርናምጅ እት ክል ወርሕ እግል ልግባእ ስታት ክምሰል ህለ ሐበረ። እተ መናሰበት አግቡይ መትነፍዖት አድውየት ድድ ባልዒን እት ነባት፣ ሐምለ ወፈዋክህ ዶር አሽፈሮት ወአራዲ ወጂብ እት እተይ ሐርስ አንሰሶት ደወርህ ወንህብ አድመኖት እተይ ሐሊብ ወብዕድ እቱ ተውዲሕ ተህየበ። ሙሽተረከት ተህበው ረአይ፣ ለእግሉ ረክበው ደርስ እት አበርከቶት እተይ ተረት ዛይደት ሰበት ቡ፣ እብ ዋጅብ እግል ልሸቀሉ ክምሰልቱ ዲብ ለአክዶ፣ ክእኒ መስል በርናምጅ አተላላይ እግል ለህለ እግሉ ትፋነው። እብ ጀህት ብዕደት ሸዐብ ምዴርየት ማይ ዓይኒ፣ ምን ማይ ዓይኒ እስክ ጸርግየ አስመረ ዐዲ ቀይሕ ለልትሓበር 15 ኪሎ ሜትር እግል አስንዮት ፊራሮ ልትሰርገል ክምሰል ሀላ ወኪል ኤሪና ሐበረ። እት ክል ሳምን ዝያድ 600 ነሐር አዳም እት ለትፈረሮ ለልትሐመድ ኬዋ ሰርግሎ ክምሰል ህለው ለሐበረ መስኡል ዐማር እቅትሳድ ናይለ ምዴርየት አሰይድ ሰመረ ፍስሃዬ፣ እግል ዝያድ ፍገሪ ሽቅል ሰዳይት ማሺነሪ እግል ትትወጀድ ምህም ክምሰልቱ ዋድሐ። እት ምዴርየት ሀበሮ መሻረከት ደረሰ እት ዐግሎ ተዕሊም እግል ዐበዮት እብ ሸባባት ለገአ ተውዕያት ለትትሐመድ ፍገሪት ክምሰል ትረከበት ምኑ፣ እት ዮም 5 ወ6 እብሪል እት ሽብህ መዲነት ዐሬተ እተ ገብአ ህድግ ትሸርሐ። እተ ትቀደመ ተቅሪር፣ ደዓም መሻረከት ደረሰ እት ተዕሊም እብ 10 ምን ምእት እግል ዐበዮት እበ ገብአ ጅህድ፣ እት እዳረት ደዋይሕ ዐሬታይ 320 እት ዐግሎ ተዕሊም ለኢትሓበረው፣ ምን 5 እስክ 9 ሰነት ለዐማረው አጀኒት ክምሰል ትረከበው ወእት መአሰሰት ተዕሊም ክምሰል ትለአከው ትዋደሐ። እምበል እለ ሸባባት አብያት ዓይላት ሽዋዳ እግል ሽቅየት ወአሳናይ እግለ ግዱዓም መዋጥኒን እት መደት ሐርስ ክምሰል ሰድዎም ክምሰልሁመ፣ እግል 48 አወልድ ሽዋዳ ርሱማት ድራሰት ክምሰል ደፍዐው ሎም ተሐበረ። መስኡል ማሕበር ወጠን ሸባባት ወደረሰ ኤሪትርያ ሻብ አዛዚ በረኸተአብ እተ አስመዐ ከሊመት፣ መትነዛም ፋዝዕ አሳስ ዐውተ ክምሰልቱ ዲብ ሸርሕ፣ እግል ሙጅተማዕ ለትወድዩ ዶር ለዝያድ ገናዐት ህቱ ክምሰልቱ አፍሀመ። እት ደንጎበ እግለ ተጃምዕ ለትመሬሕ መመቅርሓይት ለጅነት ተሐሬት። ሙዲር ምዴርየት ሀበሮ አሰይድ ፍትዊ ገብረመስቀል እተ አስመዐ ከሊመት፣ ሸባባት እንደ ትነዘመው ውሕደቶም እንደ ተረደው ዶሮም እግል ለአደቅቦ አትፋቀደ። መክተብ ውዛረት ዐመል ወደማነት እጅትማዕየት ሙዲርየት ግንዳዕ እግል ስስ ሬፍዓት ምስክና ፍክር ወዐቦት ለቦም አንፋር እብ ደካኪን አትሓደረ። መስኡል ለመክተብ አሰይድ ጃብር እድሪስ፣ ለ140 እልፍ ናቅፋ ሚዛንየት ለፈግረ እሉ በርናምጅ አተላላይ ናይለ ቀደም እላ እግል ግዱዓም መዋጥኒን ገብእ ለዐለ አትዓዋን ክምሰልቱ ዲብ ሸርሕ ለበርናምጅ ክምሰል ለአተላሌ ሐበረ። ለሰዳየት ገአት እሎም አንፋር እብ ተረቶም፣ እበ ገአት እሎም ሰዳየት መናበረቶም እግል ለአስኑ እብ መትሰባል ክምሰል ከድሞ ሸርሐው። እት ሰነት 1896 ለትበና መስጂድ አልዓቲቅ እቡ ለልትአመር ጃምዕ ዐቢ መዲነት ከረን፣ ዮም 10 አብሪል ሰዓት 8 እስቡሕ እበ ሳደፋ ወዲቅ ገሌ ምን ክፋሉ እት አዳም መደረት አጅሬት። እሊ ዝያድ 120 ሰነት ለዶረ እት ከርስ መዲነት ከረን ለትበነ መስጂድ፣ ወራታት አሳናይ ትገብእ እሉ እበ ሳደፈዩ ወዲቅ ብነ፣ ምነ እት ሽቁል ፍሩራም ለዐለው በናይን ኦሮ ነፈር መይት እት ሀላ፣ ብዕዳም ሐምስ ነፈር ክምሰል ተሓከረው ወኪል ኤሪና ምነ አካን ሐበረ። ሰለስ ምነ መደረት ጀሬት እቶም እግለ ትዋቀለ ሕክምና እስክ አስመራ ክምሰል ጌሰው፣ ምን እስብዳልየት መዲነት ከረን ዶክተር ሀብቶም ተስፋሃንስ ሸርሐ። ሓይሳም መተቅብለትነ ለስክ ለለትቀደመ አክባር ቀበት ዐድ ቱ ለዐለ፣ አዜ ለዲቡ ንትዐዴ አክባር ካርጅ ቱ። ሕኩመት ምስር እት ጋብሆት ወራታት እርሃብ ትወድዩ ለህለየ ጅህድ ዐውተ ዐባይ ሰጅል ክምሰል ህሌት ርኢስ አምሪካ ዶናልድ ትራምፕ ሐበረ። ርኢስ ትራምፕ እለ ሐበረ፣ እት አምሪካ ናይ ክል አምዕል ዝያረት ሽቅል ምስለ ወደ ለህለ ርኢስ ዐብዱልፋታሕ አልሲሲ ሐቆለ ወደዩ ህድግ ቱ እሊ ሸርሕ እሊ ለፈግር ለህለ። ርኢስ ትራምፕ እት ሸርሑ፣ እት ቃድየት ሓለት መስኩበት ዐስከርየት ወተጃረት ለህሌት ዐላቀት እንዴ ረከዘው ክምሰል ሀድጎማ ተአመረ። ሕኩመት መስር ምን ሩስያ ዝያድ 20 ለትጠወረ ኤስዩ 35 ለነውዕየቱ ጣየራት ወብዕድ አስላሕ እግል ትዛቤ ናይ 20 ቢልዮን ዶላር እትፋቅየት እግል አምሪካ እት ሸቃላት ክም ካሪሀ ክምሰል ሀላ ብዝሓም ውቁላም ሰብ መዝ ሸርሖ ጣንሓም ቶም። ምን ሐረስ እሊ ህዬ ርኢስ አልሲሲ እት አደቀቦት ዕላቀት ክልኢተን ለድወል ወትፍንጊሀን ለዐለት አማነት ዝያድ ሰዳየት ክምሰል ቡ መሐልሊን ሲያሰት ናይለ ድዋር ለአፍህሞ። አምሪካ ወፊሊፒንስ መቅደረት ዐስከርየተን እግል አደቀበት ክምሰልቱ ለሸርሐ ናይ ሖል መትለማማድ እት ዮም 9 አብሪል ሰርገለየ። እትሊ ናይ ሕበር መትለማማድ ምን ክልኢተን ለድወል አምኣት ዐሳክር ጣይራት ሐርብ ክምሰልሁመ ክቡድ ወቀሊል አስላሕ ክምሰል ሻረከ ቃደት ዴሽ ፊሊፒንስ ሐበረው። አምሪካ፣ ሕኩመት ፊሊፒንስ ሙጅሪሚን ሙኸደራት እበ አንበተው ደዓያት ሐቆለ ዓረደት ዕላቀተን ተእሲር ጋብእ እተ ክምሰል ዐለ ተቃሪር ለአፍህም። ምን ሐረስ እሊ፣ ርኢስ ሮድሪጎ ዱተርቴ ዐዱ ዕላቀታ ዐስከርየት ምስል ሩስያ እግል ተአተርድ ሸቄ ክምሰል ዐለ ህዬ ልትሸረሕ። ናይ አክር ከበር ሪዮ ዲ ጀኔሮ። እት ዮም 8 ወ9 እት ብራዚል መዲነት ሪዮ ዲ ጀኔሮ ለዘልመት ዝላም ዐገብ እብ ሕዱ 10 ነፈር ክምሰል ሞተው ልትሸረሕ ሀላ። ዋስዕ ክፋል ናይለ መዲነት እማይ ክምሰል ተወቃ ወትረአስ ሙምተለካት ወድዋር ደማር ክምሰል ጀረ ሰብ መዝ ናይለ መዲነት ሐበረው። እዳረት መዲነት ሪዮ እብ ብቆት ጣቢዐት አረይ እግል ለገብአው አንፋር እግል ልርድኦ ወለጀረ ደማር እግል ለእንድፎ ሓለት ብጽዓ ቅሩራም ህለው። ብዝሓት ናይ ሕኩመት ወብሕተ መአሰሳት እተ ሐልፈያ ክልኤ አምዕል ድቡ ክምሰል ዐላ ትሸርሐ። ለብቆት እስክ ትትሀወን መዋጥኒን እት ሐረከቶም መደጋግ እግል ሊደው ሰብ መዝ ናይለ መዲነት ለሐብሮ። እተ ሐልፈ ወርሕ ፌብራይር እት መዲነት በለተ መዲነት እበ ዘልመት ሕድ ለሸቢ ብቆት ዝላም፣ ዝላም ዐገብ እብ ሕዱ ሰቡዕ ነፈር ክምሰል ሞተው ተቃሪር ለአፍህም። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መዮ።